အားလုံးမင်္ဂလာပါ။ အားလုံးမင်္ဂလာပါ။ ကျောင်းကြိုရင်းနဲ့ ဘာမှတော့အထွေအထူးပြောစရာမရှိဘူး။ ရေများများသောက်ပါ။ ရေများများသောက်ပါလို့ပြောချင်ပါတယ်။ သူငယ်ချင်းတွေအားလုံး။ Manaw manang ni yawng hka la la lu ga. Hka la la lu ga. Dai ni gaw, dai ni tsun mi wa dai sha le. Hka la la lu ga. Masha ni galaw da ye tan, jaw nya gaw ne wa. More water. Drink more water. Almost finished. Drink more. အမလေး Drink more water. Finish. ကုန်သွားပါပြီ။ ရေများများသောက်ပါလို့ပြောချင်ပါတယ်။ သူငယ်ချင်းအားလုံး ရေများများသောက်ပါ။ ဘာမှမလိမ်းပါဘူး။ ဒီနေ့နှုတ်ခမ်းတွေပဲလိမ်းပါတယ်။ No makeup, just lipstick. Toner and moisturization. That's it. And then drink water. ရေများများသောက်ပါ။ တခြားဘာမှပြောစရာမရှိပါဘူး။ ရေများများသောက်ရအောင်လို့ပြောချင်ပါတယ်။ Drink water. Just finish. Thank you for watching. Miss On ဖြစ်ပါတယ်။ Bye bye.